ଗୁଡ୍ ମର୍ନିଂ ଏଭ୍ରିୱାନ୍। ତ ସଭେ କେନ୍ତା ଅଛ? ମୋର୍ ଆଶା କି ସଭେ ଭଲ୍ ଥିବ। ଆଉ ରିସେଣ୍ଟଲି କାଏଲ୍ ଗୁଟେ ଭିଡ଼ିଓଟେ ଅପଲୋଡ଼ ହେଇଥିଲା ରଥୁ ମିମର୍‌ରେ, ତ ସେଥି ବହୁତ ସପୋର୍ଟ ମିଲଲା, ଯେନ୍ଟା କି ବିନା ଭ୍ୟୁରେ 10ଟା ଲାଇକ୍ ଆଉ ବିନା ଭ୍ୟୁରେ ଚାରଟା କମେଣ୍ଟ। ତ ବହୁତ ଖୁସ୍ ଲାଗଲା ତମର୍ ସପୋର୍ଟ ଦେଖିକିରି। ତ ସ୍ପେଶାଲି ସେମାନକେ thank you ଜଣାବାର୍ ଲାଗି ମୁଇଁ ଭିଡ଼ିଓଟେ ବନେଇଛେଁ। ଇନୋସେଣ୍ଟ ମିମ୍ ଆଉ ଖଡ଼ିଆ 143, ତାନୁ HK brothers ଆଉ ରୂପାଲି 1210, ଇରା କମେଣ୍ଟ କରିଥିଲେ, ତ ବହୁତ ଭଲ୍ ଲାଗଲା ତାଙ୍କର କମେଣ୍ଟ। ଆଉ ଲାଇକ୍ କିଏ କିଏ କରିଛନ୍ ତ ନି ଜାନି, ବାକି ତାହାକେ ହିଁ କରିଥିବେ। ଆଉ ବାକି ଛଅଟା କିଏ କିଏ କରିଥିଲେ, ତାହାକେ ବି ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ ତାହାକେ ଜନଉଛେଁ। ଆଉ ବହୁତ ଭଲ୍ ଲାଗଲା। ତ ଯଦି କିଛି କ୍ୱେଶ୍ଚନ୍ ଅଛେ ବେଲେ ଇ ଭିଡ଼ିଓର କମେଣ୍ଟରେ ତମେ ମତେ କମେଣ୍ଟ ମାଧ୍ୟମରେ ଜନାବ, ଆଉ ମୁଇଁ ତମକେ ଭିଡ଼ିଓ ମାଧ୍ୟମରେ ତମକେ ଆନ୍ସର୍ ଦେବି, ହେଲା। ତ ଠିକ୍ ଅଛେ, ବେଶୀ କିଛି ନି କହେ, ଏତ୍କି ତମକେ ଧନ୍ୟବାଦ ଜନାବାର୍ ଲାଗି ଆଇଥିଲି। ଆଉ ବହୁତ ବହୁତ ଧନ୍ୟବାଦ, thank you. ଆଉ ଏନ୍ତା ସପୋର୍ଟ କରୁଥିବ, ତ ବହୁତ ଭଲ୍ ଲାଗଲା। ତ ଠିକ୍ ଅଛେ।